ଜଣାଇଲି ଯେତେ ତବ ପାଦ ଗତେ କହିଲ ମତେ ବୁଝିବା ମହିମା ମହିମା ବୋଲିବାକୁ ସ୍ୱାମୀ ଭାଙ୍ଗୁଛ ମୋର ଗାରିବା ସ୍ଥାନ ବୋଲି ଦେଉଛନ୍ତି ଗାଳି ନିନ୍ଦା କରୁଛନ୍ତି ଲୋକ ଅଲେଖ ଅଲେଖ ବୋଲିବାକୁ ସ୍ୱାମୀ ହେଉଛ ଦୃଦଣ୍ଡ ଦୁଃଖ ବସନ ପରାଏ ପଡ଼ାଇଛି କାଏ କଳଙ୍କ ପାପ ବକଳ ସତ୍ୟ ଧର୍ମ ବୋଲିବାକୁ ହିନ୍ଦୁ ଅଛନ୍ତି ସକଳ ଜଗତର ହିତେ ବାନ୍ଧିଲଇ ଗୀତେ ମମନକୁ କରି ସତ ଅବଧୂତ ବୋଲିବାକୁ କହିଲେ ବାମନ ଭୂତ ମୁକତି ପସରା ଦିଗ ଦିଗାନ୍ତରେ ବୋଲାଇଲେ ଭକ୍ତେ ନେଇ ଅଣାକାର ବୋଲିବାକୁ ଅନାଇ ଦେଖିଲେ ନାହିଁ ଅଜ୍ଞାନେ ବହୁତ ବୁଢ଼ୀ ଅଛି ଚିତ ଉଚ୍ଚ ପଦେ ଉତପାତ ନିଷ୍କାମ ବୋଲିବାକୁ ସ୍ୱାମୀ ସେ ଦେଉଛନ୍ତି ହାତ ନିଜ ନାମ ନିନ୍ଦି ମାରୁଛନ୍ତି ବାନ୍ଧି କହିଲେଣି ଅପରାଧୀ ନିର୍ଗୁଣ ବୋଲିବାକୁ ସ୍ୱାମୀ ଗ୍ରାମରୁ ଦେଲେଣି ଖେଦି ନେଉଛନ୍ତି ଜାତି ନାହିଁ ଜ୍ଞାନ ଗତି ଆପେ ପାଞ୍ଚୁଛନ୍ତି ବୁଦ୍ଧି ନିର୍ବେଦ ବୋଲିବାକୁ ସ୍ୱାମୀ ଲାଗି ବସୁଛନ୍ତି ବାଦୀ ପଥ ଗାଈ ଧୋତି ହେଉଛନ୍ତି ନୀତି ନ ପାଇ ଜ୍ଞାନର ଗତି ଏକ ବ୍ରହ୍ମ ବୋଲିବାକୁ ମାୟା ଭ୍ରମ ବୋଲୁଛନ୍ତି ସେତେବେଳେ ମୁଇଁ ପାଶେ ଠିଆ ହୋଇ ଅଳପ ମୋ ଅଛି ଜାଣି ତାଳ ଘେନି ସ୍ୱାମୀ ଆପେ ମାଗୁଥିଲେ ଦିଅ ବାବୁ ମତେ ପାଣି ସାତ ପାଞ୍ଚ ହୋଇ ମୁଖ ଚୁହା ଚୁହିଁ ଯହୁଁ ଅମାନିଆ ହେଲେ ଧର୍ମ ବୋଲି ତେଣୁ କରି ସ୍ୱାମୀ ସେଠାବରୁ ଚଳିଗଲେ ସେ ସମୟ କଥା ହୃଦୟ କରି ଚିନ୍ତା
ଜୀବନ ଯାଉଛି ପଡ଼ି ପଞ୍ଚଭୂତ ଆତ୍ମା ନିତ୍ୟ କାନ୍ଦୁଅଛି ଇଆ ଚୈତନ ବୁଡ଼ି ସେ କଥା ମାନ ଏ ମନେ ପଡ଼ିଲେ ହୃଦୟ ହେଉଛି ଯା ଦେହ ପୁଲକିତ ହୋଇ ଉତ୍କଣ୍ଠିତ ଚମକି ଉଠୁଛି ହିଆ ଏହି ପିଣ୍ଡ ପ୍ରାଣ ବହି ସହି ଥାଇ ଦୁଃଖ ସୁଖ ଯଥା ଅର୍ଥ ତହିଁ ଉତାରୁ ଦିବସ ବହି ଗଲା ହଇଲା ବରଷ 7 ଚୋଦା ତୃଷା କଲେ ଭାଳଇବି କଳେ দগধি হই কায়ে অতি দুঃখে মুহি দিন বঞ্চু অছি কস্তুরী জীবন প্রায় গর্ভধারী পিতা ছাড়ি গলে মতে জন্মরু নিশঙ্কা হই সুস্থে ভোজন শোক ভোগ বাঞ্ছিলে কাহিরু পাইবি মুই সাত বরষরু অষ্টম নবম দশম 11 হেলা 12 বরষরু বসাঙ্গ সঙ্গতে বনে বুলি দিন গলা আগ পছ কথা হৃদয়রে চিন্তা পড়ি পুଣି পুଣି আসি শোক সন্তাপরে রদন করই বৃক্ষ ছায়া মূলে বসি চরিত্র মান শুণ সাধু জন বলুথিব অবা বৃথা বৃথা কহুଥିଲେ শ্রী গুরু দণ্ডিবে নিত্য সত্য ব্রত কথা বছা গলে তরি পছে অনুসরি পুলুথায়ে সঙ্গে সঙ্গে বলে ভীম ভই প্রুব কাল কথা কচারি ঘেউছি অঙ্গে অজ্ঞানী বিষ ভক্তঙ্কু রস সুজ্ঞানী জনকু ভেদ পড়ে ভীম কন্দ স্বামী শূন্য চাঁদ টিকে 400 পদ টিকে 400 পদ হো মহিমা টিকে 400 পদ টিকে 400 পদ মহিমা টিকে 400 পদ টিকে 400 পদ মহিমা টিকে 400 পদ টিকে 400
शतपद ब्रह्म महिमालेख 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 ब्रह्म शरण।